ବି ବହୁତ ବାହାରୁଛେ, ଓଜନ ବି ଠିକ୍ ଅଛେ ଆଜ୍ଞା। ବି ବେଶୀ ବଡ଼ ନାଇଁ, ବେଶୀ ମିଡିୟମ, ପୁରା ମିଡିୟମ ଥାଇକରି ପୁରା ସୁନ୍ଦର ଅଛେ ଆଜ୍ଞା। ଯେନ୍ ବାକି ବଡ଼ରୁ ବି ଟିକେ ବଡ଼ ଅଛେ ଏକା। ରୁଆ ବି ଭଲ୍ ବାହାରୁଛେ, ଓଜନ ବି। ଆଜ୍ଞା, ମୋର୍ ନାଁ କୌଶିକ ସା। ଗାଁ? ସଉରାପଦା ଆଜ୍ଞା। ବ୍ଲକ? ବ୍ଲକ କେସିଙ୍ଗା। ଆଜ୍ଞା, ଆପଣ କଣ କରୁଥିଲେ? ଆଜ୍ଞା, ଏଇଟା ତୁଳସୀ କମ୍ପାନୀର ପାଙ୍ଗା କପା କରସୁଁ ଆଜ୍ଞା। ଛଅ ସାତ ପାଇଟ୍ ଗାଁ କରସୁଁ ଆଜ୍ଞା। ଆମେ ତ ଟୋଟାଲ ଏନ୍ତା 10 ପାଇଟ୍ ଗୁଟେ କରସୁଁ। ହେଲେ ପାଙ୍ଗା ଛଅ ସାତ ପାଇଟ୍ କରି କରି ବାକିଟା ଏନ୍ତା ମିକ୍ସ କରି କରସୁଁ ଆର୍। ଆଜ୍ଞା, କପା ଭଲ୍ ଅଛେ ଆଜ୍ଞା, କପା ବଲ୍ ବି ଠିକ୍ ଅଛେ, ପୁରା ଟିପି ପତେ ବି ଧରୁଛେ ଆଜ୍ଞା। ପୁରା କପା ବହୁତ ସୁନ୍ଦର ଅଛେ, ବଡ଼ ବଡ଼ ବଲ୍ ବି ରହୁଛେ, ରୁଆ ବି ବହୁତ ବାହାରୁଛେ, ଓଜନ ବି ଠିକ୍ ଅଛେ ଆଜ୍ଞା। ସେଇଟା ପୁରା ବଡ଼, ବେଶୀ ବଡ଼ ନାଇଁ, ବେଶୀ ମିଡିୟମ, ପୁରା ମିଡିୟମ ଥାଇକରି ପୁରା ସୁନ୍ଦର ଅଛେ ଆଜ୍ଞା। ଯେନ୍ ବାକି ବଡ଼ରୁ ବି ଟିକେ ବଡ଼ ଅଛେ ଏକା। ରୁଆ ବି ଭଲ୍ ବାହାରୁଛେ, ଓଜନ ବି, ତାପରେ ମଝି ବି ପାଞ୍ଚଟା ଛଅଟା ଏନ୍ତା ରହୁଛେ ଭିତରେ। ସେ ଡାଇରେ ଆଜ୍ଞା ହାରାହୁରି 10ଟା 15ଟା ଏନ୍ତା ଧରୁଛେ ଡାଇ। ପାଙ୍ଗା, ପାଙ୍ଗା, ପାଙ୍ଗା।